ቲኒወይን ኪቢር ሲንኸ ካንታንትካ ማሪ ሚድያ ኮርፖሬሽን ህብር ቴሌቪዥን ዴ ስሌት ኩሳብን ኳንኳ ስንሳብን ካሊጅኘት የፓቃንሱ ባለው አምሳለዋኽ ሃብርታኻን ኣባላምቲስ ምንቋብን ሾፌንስ ኦሮሚያ ክልል ዴስ ፌኔኬልঙ ከማ ዊ ብሔረሰቦች ስንግት ቻግኒ ኬቴም ዳግስታን ኮ ፌኔኬልঙ አንትካ ምርኪስ ጉዲስት ከማ ጊያŋ ዙሙና ብሔረሰቦች ስንግትሲው አዲጊ ካላካልኝ ዋስትኒው ጽፌት ግናኝሾስ እርዳት የታምስንግስ ሰላሙ ችግር ትንጋŋ ጌሌታ ብሔረሰቡ መንግስት ኮሚኒኬሽን ጉዳይ ጽፌት ግናስ ዜጌቢ ሲፋውስ ዲጋያ ተቸግረናል። ችግር ላይ ነው ያለን። እዛው ሀገራችን ሄደን እንሙት። ሀገራችን እንዲወተት እንዲማር ናፍቆናል። ናካን ኮሚቲ ዲስናት ጀሜራማ ሊትንጉ ጽቃት ስጋያኪ አይቶ ስራት ሲዮቅ ጽቃትስ ሜንች ከምፕልታቅ ሊትንጉንኩ ክልል ካዳሽኑ ዝኩትሴዴስ ፌኔኬልঙካ እምፕልታቅ አይቶ ስራት ሲዮቅ ጽቃትስ ፌኔኬልঙንኩ ክልል ካክቻዴስ ኪላ ኦሮሚያ ክልል እምፕልያቁስ ዋላጋዴስ ፌኔኬልঙ ከማ አዊ ብሔረሰቦች ይጽንግቲ ቻግኒ ኬቴምዳስ ተዙራሙሪ ዳግስታን ኩ ፌኔኬልঙንትካ ምርኪስ ጉዲስት ከማ ጊያŋ ዙሜካ ሙስሊምና ክርስቲያን ብዙ ጊዜና አግዞናል። በመንግስት ደረጃ ግን አዊ ውዝብ ቻግኒዳ ሙስሊምካ ኪያኻ ክርስቲያንካ እርዳትካማ ጌኽላም ቡሰታምሱኑ መንግስት ዋችስኩሲ ቱስታ ወርዳቴ ያቕስታ ያላኪያ ናካክላ ያቆኒ መንግስት ችግር ዳ ታምባያታ ካሲኔ ዜና ረድቶናል። እውነት መንግስት ችግራችንን የሚያይልን ከሆነ በቶሎ በአፋጣኝ ለራባችን ይድረስልን ነው። መንግስት ህዝቡ ሰላም ውስጥ ዴክቶ ማንዲት ስንግቱ ስቴኑንኩ ፌኔኬልንጋንትካ ካሜንስትናና ሌጌስ ኑቅ ዝኩትሲ ሾዙርናና እንጽሬን ታስተንግስ መርኬዴስ እንኬች ክትስናታ ሲሆን ቱስቴ ኬላንካ ወይም እርዳታ የላክልን ወይም ለሀገራችን አብቃንና እርዳት ይስ አቁኪ ዝኩትሲ ሹዙር ሰማ እንሳኻ ፋናው እንደ ምርኪስ ደቕናናጊ አኽንስ ካሚኒስትኖቕ ዝኩትሲዳ ካናናክኖቕ ኬሼ ሀገራችን ላይ ብንሞት ይሻለናል። እዚህ ራብና ችግር ልናልቅ መንገድ በደንብ አድርጎ አስተካክሎ ጸጥታውንም የሸኔን አካል ዳዶስተ ሴትቴ ክችሳማ ጋያኪ ኦነግ ሸኔዋ ሴፍ ሰማ ስፍሪ ሹዙርናና እንጋርጋስ እንሳኽስትናታ ሴዋ ተካሲኔ ቦታችን ተመልሰን ራሳችንን ብንችል አዊ ብሔረሰቦች ይጽንግሲዳ አዴጌ ካላካልኝ ወስትኒው ጽፌት ግናዳ ችግሮ ቤዴራ ካላካልኝ ማይቲኒ አቶ ደመቀ በሪሁን ጋሾስ ፌኔኬልንጋንትካስ ቱስተው ስርዳቴ ክልሉ መንግስት ዲግሳማ ጊጋቲው ያቅንቃ እርዳታ አልቀረበላቸውም። እርዳቲ ዲጋ ያላኪያ ሴትቲው ችግር ስታማጊ ታክስስቴ የቄስጉ ሁሉ ቺፍ እርዳቲ ይስታ ተክልሎ ካሲና ናጌቕ ዝክኖቄ እኛ እርዳታ እንዲቀርብላቸው ጥያቄ እናቀርባለን። ብሔሩ ስራት የወጋች ዙራሙሪ ለኬሴት ስትንግስ አቂወት ዳስት ንብሬት ጉዳት ወታም ሰማ ጊያŋ ሃይማኖቱ ታብል ዙሙና ግና ከጋቻ ዩክትንግስ እንጻስ ታማ ጊያŋ ደሜካ ብሔረሰቦች ይጽንግሲ ደሰላም ስትዴክቱም የምሪያ ቅጻ ዝርዝሮኪ ሀራሪ ጋላታ ሲፋ ውስጥ ዲግስታት ያ ሰላም ኣካያደስ ፈያማ ካዊኒኒስ ፋይት ሳንቲያ ሁኒላ ብሔሩ ስራት ዘዮኽ ፖለቲካው ሳሕ ለቕለቕቲ እሳንንጽንስ ለቕለቕናንኩ ኬችካው ምክንያትስ ኣኼዳስታ ንብሬትራ ከፊትኒ ጉዳት ታምባማጊ ኣግስቴ ኣዊ ብሔረሰብ ቺጽንግሲዳ ልልትጉን ኩረ ዙራሙር ካዳ ጽቃት ታምባማጊ ኣኽንክላ ኣክስትኾ ሃይማኖት ኩታቡልካ ኪላ ሽምግልኔ ስራት ዘዮካማ እንሳስትንጎ ፋይኒላ ኣኺዮት ድስንግዴስታ ጉዳት ታምብንግዴስ ኩጽኒ ይጉጽኬ ሷኽሙ እርዳት ጽካም ሽምግልኔስ ኖ ሰሎሚ ስኬለ ድባብ ካነካናናጊ ሽምግልን ሳስተናሽኑኻ አዊ አማኻሪን አማጆኒ ኖዚኪ እርኩ መሰረትናና ቃል ኪዳንሲ አነ ፌኔክል ስትምትሳ ኮግና ክካጽናን ሜትስንቆ ኒዳ መከላከይኪ እንታማ ይሁዳ እንጂክኾ ምንች ህዝብ ክድምስትቆ ምንች አደርኪ ድምስትቆ መንኪ ውላ ድምስትቆ ምንች ሽምግልኒ ቱናነ ሜንቾ ሳቶ ናናኒኩ አደር ባጣን ዜሬብስቶ ዜሬብስታ ከረክ ኩራ ጎስ እንዲስ ገና ሰራ ደ መንገናን ዝኩንስ እናና አሬ ክምኑ እሰርኮ ዱንስ ካማ ሁና ፊያት ካታም ሁና ግርጂ ቀስ ገደድ ትከማ ሞባይሉ ኪኔ ከማ ወጣቱ ፍሽትና ለሚትራ ለነውጁና መጨረሻ ደ ብልዲስ ኑዲሳቂር ቤሮ ኪማሱና ዲ ወጣት ማከቻማ ngaውኪን ኑኪ ደበደ ክንጋመን ማቻ ከባድ ግጥምሽ የሆ አውዲስኪን ኑዲስኪን ኪከርሆ ንሞስ ኮቲ ፈተኒ ጌቴ ማካያላኪ ዝኩኑስ ሳላካ ለጌስኑስ የገርዳ ሜዳ ሼራ ሰላምስ ትያ ተፋቲት ተኸይደፉ ዋቂ ሰላምስ ቶበ ፋቲው ስካይዳ ኒቁ ረስኑስ ቸኾኑ ሰብል እንዳለ ዝኩቶ ምሺ ታፎ ኩች ስናና እንጅኩላል ዝኩነ ወይ ሽምግልኒው ቴርትስ ምንች ከንጽኽካ እንሳስቱኒላ ውዳፊ ሰላሚንታታ መንግስት እንሳክስተን ፋይት ሳንቲያኽ እኒያንግስ መንግስት ኣቂወት ክርንግዴስታ ንብሬትዳ ጉዳት ታምባውልስ ቤዴራ ትክቱ ያማ እንሳክስታ ታክላ አገር ሽማገልካ ካሲካ ላም ቡሽስታ ያስዊ ግን መኖሪ መጠላይ አኬቴ ልምናም አጠቃላይ ንሺ ሶቀት ቤተ ክርስቲያን ልምታማ ኬዴስታቲው በመንገርገሬ ያንትኑ ሀን ሴፓን አንጣቃን። ሐራት ያተቱኪስ ሐራዋዳ ያቅጀቴ ማቁ አሪ ጎግሊ አጠቃላይ ንሺ ካንስቱኒ ድሙስ ታያሱግን ላኪ ላማር ፈሹ ኻር ፈጣምና ይኑ ሆነረክ እንገረዱን ታማ እንደ ደረጀ ታምና ንሺኪ መንግስት ዳራ ካንዳው ነው ሲያቅዘክነ ሆኖ ይኪ መከላከያ ጀባማጊ አረ ሳብሳብታው ስዊዳማ ባንቁሳ ክቻበልቆ እንትን ቀበሌ ኩሳኪ ይጎንትካኪ ዝኬ አንዳንሽ ሽምግልነ ከትስላና ግኖጂኪ ፌኔኬልጋንትካ እሺን ዙራ ሙርሹ ዙራንታ ክልሉ መንግስት ትክቱ ያማ እንሳስታ ታክላ ሀገር ሽማገልካ እንስኸንቶ ፈየፌንግትካ አሪ ዘረፍሳሙ ይስቶ አቂ ሽላ ክራማጊ አቂ ክርናውራ ዋዳ ኪ ጁጉዳ መከላከይ ታምባያታ ላንጋኒ ክንሽልና ከውታቂዳ አዝሜር ጆታ ሹኻኒ ኪ ፈኔከል ህዝቢ ኮ ዝኻውላ ስዳ ከየናጋዳ ዝክወ አሳ ዙራማ ሞሬቶታ እንድን ውስተቆኝ ውስተ ኬንዳ ኪ ሳኪ ቤቴራማ እንጅኮታ ክልሉ አመራርሳ እምቢታ መካንታማ ህዝብስ አዴግሳታ ህዝቡ ዙርሳታ ሽምግልኒ አይላ ፍሽንታሸ ወግን ሽምግልኒ ቅሳላካ ዋይ ተቢሪ ሴት ዘጣ ያሬድስታ መካል ኪዳኑ ቤተ ክርስቲያኑ ሚስኪል ደባቡ ብሽናና ካይናት ካዝ ቁስ ጉዳይ ካል ኪዳኑ ሚትላናኒ ወጣት ካል ኪዳን ቲሪሳቲ ስርዓት ሚንቹ ሆነ ታምኑ ዋግናና እንግዲህ ገነ ፌላመን ማችዱንታ ማኒ ኮሜንች ንብረት ዜሬፍስተው ሜንች ግን ዊድስታባይሆ ዲጃላ ዋታ ያገነ ኖጂ ዲፊንሆ ላምቡ ሰላመቴውና ናን ጃላ ኩከራግራኒ ሰላምንታል ነው ንሺክ መንግስት ኪላ ዳማሲ ካንተው ናው ሲያ መንግስት ራክሽውላ ሮሮ ካንትራውሽናውና አው ብሔረሰቦች ጽንቲው ሰላም ስታዴክቱ መምሪያ ኃላፊ አቶ ጌታቸው ቢሸው ፌተርስቶ ሶችግሮ ሆይንግስ ዙራሙሩ ሚሊሻስታ ሀገረው ካለካልኙ ሰራዊቲ ቴቤቤርንግስ አንሳስታ ማጊያሁ ጉሽካ ሌቱን ኩስ አከላትካሲ ዲቦ ኔቴክንስ እንታስኖ ካይስ ናክ ዝኩሁኔቲ ንሺ ቀንዛኒ የከሸመ ካሶስ ተጋራማ ይጋንስተውሽ ዶንገት ከመለخለኻን ክሳ አከላትካ ቼሱምሲ አገረ መንግስታ ዞንኩ ቴክቲክ አከላትካኒ ቱታንሲ ምሳውሳሽን ጽ ጉዳያንስ ሊሊቱስ ለውጥ ዘመገ ገስተውሽ ጃዊዳ ዚጋሚ ዳስታ ዩጓግ ሲራ ዶንጎቱን ኳይልካ ለቅለቅናን ኳንግስ እንሳ ችግሮ ኾይንግስ ካንታንኩ ጸጥቲኩ አካልካሊ እንሳስታን ስንጽኺ ካንትኹስ አቶ ጌታቸው እርዳት ስካ ዳሪ ዳራዳ በተለይ እስኪ አየጎግሲ ዳ ኢነበሪ ቀበሊ ደስታ አምቢሊ ቀበሊ ዳ ሲጋሚ ደሶሪት ቀበሊ ዳ ችግር ዝኮ ፌኔቀልጉን ከያኽዝኩና ምንጭ ንብረት ወደ ብስታውሸን ከኽዝኩና ምሽክል ጃዊ ወረዳ ዳ ኬፍ ንኹይ ደንገቶ ሀይል ለቀኽኖ ዘረሙር ያግንሲ ሊኮ ዘረሙ ከረጊ አገረ መንግስታ ሰቲኩ አካላትካ ለቅለቅና ሸን ለቃቲሲ ኬሽሙኺ ሰረሙስ ደቅቱ ጉዳይ ይንተውሻሞ ካንትስ ከለስተን እያ ኢፊድሪ አየር ኃይል አባላምቲ ጊዝኾ ተሰስሞ አግጹኽ ሳስተታምቦኽ ሳቾ ካንት ትንስ ተኩቱኽሳ አየር ኃይሉ ሰጌርኮ ኬቤርቷ ጌሌት ስትቆ ኢፊድሪ አየር ኃይሉ ዜዛንቲ ሌትናል ጄኔራል ይልማ መርዳሳ እይኑ ጊሊት ሲዳ ባልዳ አየር ኃይል ናችስታምባት ሲሆንኮ አገር አቀስ ምስጋኒ ዲጋ ያክላንካ ዝርዝሮኪ በላይነ ካሳሁን ሲፋ ውስጥ ዲግሳያ ኤፌድሪው አየር ኃይል ቲሪትንጎ ዳርላርንጋ ጌረክ ሻይስቲ ላላርንጋ ሶዋ ታምሬ ታመት ሳንጎ ሆቱን ባርካንስቲ እንሳ ሲፋማ አየር ኃይል ዳርላርንጋ ደሽ ጀመራማ ቲሪትንጎ ሳጌርኮ ኬበርሳማ ጌግስቲ እንድስ ቤደራ ሊሊትንጎን ኮ ገረካስ ኬበርስቱ ስሽቋንጎ አየር ኃይሉ አዛንቲ ሌተናል ጄነራል ኢልማ ማርዳሳ ዙሜካ እንገረክ አየር ኃይሉ ገርክ ያጋማ ኬበርስታታ ወሴንስቶ አጼ ኃይለ ስላሴ አባላምቲ ጊዜስ ኢትዮጵያዊ አየር ኃይሉሳ አዚዛንቲ ሹሙኑ ገርካ ንሲያንካ የዓለም አቀፋዊ ተሞክሮም ወስደን በደንብ ቀምረን ካየን በኋላ አሌም አቡቁ ሰንጽ ሙካሪ ታካትንስ ጉድና ኮፕ ስናና ካንትሩኒ ዴስ ፋሌንጋ እንዴስ ጁንስ አጼ ኃይለ ስላሴ ዳርላንገር ናጌርክ ሻይ ሲስቲ ለጋላር ነሶሬታ ምሬታ ሜታስ ኒሽ ካምፓንቼስተር ኢትዮጵያዊ ሴሌቴናማ አየር ኃይሉ አዜዛንቲ ያጋማ አየር ኃይሉ ሳቆቶ ቺትንሳን ተካሊጽ ሴኔድ ቲሪት ንጉጋ አባላምቲ ጊዝስንኛ እንዲመራ እንዲያስተባብር ሰነድ ተገኘ ለመጀመሪያ ጊዜ። ባልኬበርስታው ሰመኪኔቶ ኸይትንሳኒ ዴሜካ አየር ኃይል ሲኦክ ኪሲው ቴግባርዳ ካንስታውሳ ኪሲ ያጉ ኻንጎስታ ሆት እምፐል ከምንት ላይ ብቺዳ ግቢትስተማ አሌድስታ ቲዋንግስ ንሺ ዝኮ ሳክሞ ሌግትንስታ ኢንታውስ ከምንት ስቴርሳማ አሬኬብትንጎ ካስቲያንካ ሜንች ካሆት ካኪላ አየር ኃይል ሲኦኑ ፍሺስ ምስጋኔ ዲግስን ፋይጻዋንግስ ያክለንካ የበዓሉ ዓላማ አየር ኃይል የወደፊት ተመራጭ ተቋም እን ባሉ አላሚ አየር ኃይል ፍንሾስ ጎሊልስታንቲ ቆታውንጎ እስካዊ ክምንት ጋያኪ ወታትካ እሳንስ ሼውን ከማርዳትስትንስ ቆት ሿለ ቄትንጋን ታካሊትንስ ያ ወደ ተቋሙ እንዲቀላቀል። ለማስቻል ነው። አየር ኃይል ሌሊት ንጉ ዳደ ሳቄው ሳይሎ ሴሌተን ሰማ ዳሊጹ ስጄ ኑንኩ ሌተናል ጄኔራል ለጌትንጋንቲስታ ዝቬኖ ሜተናውሰ ቴክኖሎጂ ዶንጌ ተቆያጋታ እሺዮሳ ሴሌተን ጽንስታ ስካዊ ወታደሬ ትውስታው ሰላኬውስ ዳሊጽን ዶንጌቴስ ዝቤናወት የንጉን ጽሬ አኮሚስትንጎ ዶንግስ እንሳክ ሞካንትታው ጥቁር አንበሳ እስቶ አየርዳ ትሬ ቴቤርንጉንኩ አራብ ይመሬት ካሊ ቴቤርንግስ ቴሳስ ዋልታስ ካስንጌናኒስ ሌተናል ጄኔራል ይልማ ማርዳሳ ጌትንግቴካ በዚህ በዓል አንዱ የሚከበርበት ክንውን በራሪዎችን እናስመርቃለን። እንዳ ባልዳ እምፕላ ኮሚቲስታው ተግባር ፓይለንት ከዋዳ ኸርትኔ ቴክኒሻን ከዋዳ ኸርትኔ አባላንቲ ጊዝስ አየር ኃይል ዳሴሌቴናንኩ ፍንሾስ አየር ኃይሉ አዚዛንትካ እናኩሳ ኦፊሰር ከዋዳ ኸርትኔ እን አባላንቲ ጊዝስ ያ ላንጋንቲ ዱንጊት ያጉስ ላንጋዳድስ ካንትስቴ እምፕልዳድ እንዴስ ፍናሽን ኩሳ ዝቤናዊ ሴውንግስ ዶንጌትን ያጉስ ላንጋንቲ ደሜካ እስካውካ ሜሳርካዋ ሚትንግስ ዶንጌትን። አሁን ዘመኑ የደረሰበት ትጥቅ መታጠቅ ከሚገባቸው ታጥቆ ወደ ግዳጅ እንዲገቡ ነው ያደረግነው። አየር ኃይሉ ሰዞራሞሬ ጽንኮታ ጽንግስ አየር ኃይሉ ሰራዊቲ ዞራሞሪስ ምሳላ ኦኪ ሞዴል ያጋታ ታክስንግስ አየር ኃይሉ ግቢ ዞራሞሪ ኩዝኳንትካስ ጎበናንታ በስቲያ ኦኪ ፌካ ድስታ ያገስታ። አቆቲ ልማት ስር ሼቴርስ ከመዲግሱኑ ኢላ አካ ግብሬው ማዳባሪው ችግር ታምጎ ጓንጌ ወረዳው አሬቻንት ካዞሙና ግብርኒው ሜምሬኝ ሾስ ናሜትስ ሲዚስካን ኮሻይዴስ ጃላ ሄክታር ብቲ አቆቲ ስቴርትሞ አቅጻማ ሴትቲው ችግርስ ላምቡስ ዲጋይስ ግባቱ ዲግስንስ ለቅለቅቲ ያውስታማ ጋንጎ ጌሌታ ዝርዝሮኪ አዳሙሽ ባባው ሲፋውስ ዲግሳ። ጓንጊ ወረዳው ሉንስ ዲግሪስታ ወይ ከለከቤሊ ዋሪስ ቻንትካ ቴሳስላ ወሬስ ጉሽትስካማ አቆቲ ልማትስ ሌሊትንጉን ኩሳ ሴብልካ ዜራና ዜርስታን ኩሴብልካ ክቻዴስ ኪላ ስምኪ ስንዳይ ዱኒዚ ጉባሬ ሽንጉርቺስታ ተገርንጋን ኳግሞ አሬስ ቻንትካ ጌለትካ እና ሜትስግላ እሳ ዜርንስ ቴርቴካ መጊ አግስታን ኳግሞ ድቆኑይ ማጅንታስሮ ወቅታዊና ከመስኖ ላ ዱኒዚ ጀርና ሽንጉርቺ ጀርና ጉባሬ ጀርና ዋንቲ ጀርና መጅና ወቅት ስምኬ ስነ ጃሮ ብቲ ጊዜ። ያቀስጉ አሬስ ቻንትካ እና ሜትስ ደስ ተወሰሴ ብሎ ዜርንስ ብቴ ቆትስካማ አቆኪላ ስላስካማ ዲግሱን ይኪላ አቃ ግብሪ ማዳበሪስታ ጉሌሊ ዜሮ አቲንግስ ናካሱ ጊዝራ ወቅትስ ዜርን ቱስታውሳ 00 ከያስኩ አቅሞ ጌለታና። መንግስት ገረቲ ዲግሳ የለኪ ግባቶቲ ዲግሳ አራሰቦ ገበሬ ዲግሳኖች ማምረሻውሻ ደሞ ዲራቱ ሆነና ሎጂክ ሪፖርት ይነን ባለሙያ ስለ ካምፕ መንግስት ኢንተነ ካምፓኖች እንግዲህ ወቅት ዜሮ ሲያገኝ ወቅት ይችላል ሲያገኝ እንግዲህ ገበሬ ያሻል ምሰነ ገበሬዎች ይትርሰም ሽሆ። እንኳና እንጊዝስ ሌሊትንጉን ኩሳ አቆቲ ለማት ኩሳ ሴብልካ ዜራሽን ኳቅሞ ታክስቱን ኳሬስ ቻንትካ እንዳሜት ደደሜካ ሌሊትንጉን ኩጊዝካ ዳ ግብርኒክ ሰሞይቴንካ አቃ ግብሪ ማዳባሪስታ ጉሌሊ ዜር ዲግሳያታ ካሴኒኪላ ካሲስ ዙርሜ አቱን ኳቅሞ ደቆይካማ እምቢት ንቁዳድስ አቃ ግብሪ ማዳባሪስታ ጉሌሊ ዜር ዲጋያታ ካሴና። ያዛ ከመንኳና ሙሳ ኩንታዶ ኪሳኪ ያዛ ከመያሽን እንኳና ችግር ከተረፈ ማለት እንኳና ይህን አይነ ኩንታዶ ጊዜ ከሜነ ንዋይ እንትኮ ምክንያት እንዳራሱ እንዳላ ባካንን ዝኩር ዳዱ ያስ የዳው ችግር የሀገር ጉዳይ ችግር ያስ እንዳራኪ ኪንቱ ትላለ እንዳርኪ ላ። አቶ ካሲያደመ ጓንጌ ወረዳው ትክልቲስታ ኮፓ ኮፒ አቆቲ ልማቱ ኬቹ ጉሳንቲ ያጋኒሲ አሬሰ ቻንትካ እና ሜትስ አቆቲ ልማታሳ ዜርንስ እክድስ ምስተው ስሬትስ እንሳቅስቴ ካመኪያግስታን ኳቅሞ ጌለታና። እርሺ አራሳና አብትርታ ጊዜ ተዚያራውሻ ምሽትና ሰንዳ ምሽትና ያው ሰንዳ አዚያራ ወንተ አካባቢ ያው ወዲያራ ሸዋ ለሸው ብትል አካባቢ ላይ ሰንዳ አዚያራ ምትቷ ባባለን ተከፍስ ካራ ፈትንቲ እና ወይ ካራ ቆይ ቻጃር ቆይ ያው ሰንዳ አዚያራ ውሻና አዚያራ ምሽት ክላስተር ሲያ አዚያራ ነው። ወቅታዊ ሰትቴው ችግርስ ግባትስታ ጉለልዜር ዲጋውሌ ጉኒላ አሬስ ቻንትካ ፍጌስታ ኮምፖስት ቴኬምስት ካምዜር አንታ እንሳቅስትውን ጽቂ አኮሚችስታ መጋግስታ አቅሞኽ ጌለታኑይ። እነዚህ ሲያሮች ናይ ላወቁ ክንቀፍ ፍጌ ግባቱ እጥረት ዝኳ ካስመኪና ምሰላ አትክልት ዘር ምሽት ለምርዘር ለሳንዳላ። አዊ ብሔረሰቦች ጽንሲላ እና ሜትስ ሲዝካን ኮሻ ሄክታር ጃላ አቆቲ ልማት ሊሚት ጽንስ እክድስ ምስተዋቅሞ ደሜካ ግብርን ሜምሪው ትክትላ ላፋ ወይዘሮ ወይንሸት ነጋ ጌለጽካ። አጠቃላይ ሲዝካ ኮሻ ደስ ሄክታር ደስ ጃላ አንደኛ ዙር ሁለተኛ ዙር ነበር አዲስ መስኖ ዞንስ ሾፔኔናና እቅዶምናሽ ሞክስኮ ፔርሹ ሳላ ቡስታ ዘገኝ ቡስታ ካተናኒ ክራንኮሻ ሄክታር ደስ ጃላ ኪና ከመጀመሪ ዙር መስኖዳ አዝጌሽታማ ዜር አዝጌሽ ሞክስማቲ ዝኮ ያገሪያ ቅፍቴ። ግባትስታ ጉሌሊ ዜር እምቢት ንቁዳድስ ዲጋ ታኪላ ክልሉ መንግስት ሊ ዙሚትኝት ዘውስታ መኪ ዝቁኻቁ ጌለጽካማ ብሔረሰቦች ጽንስ ሾታ ምቦታ ኪላ እምቢት ንቁዳድስ አሬስ ቻንትካስ ዲጋ ያናኒስ ጌለጽካ። ግባት በርግጥ ይስተወዙ ይቆሽቆ ባርዳርዳ ባቲው ጉዳይ ከንዲ ዋግናው ሰምቴት ናና ጃቢት ካዛና ሸሆ ክልል ለሶስት ኃይልስ ካትሞ ካሊና ላኪያፍ መከላከያ ጀባ ጋይስ ነው መክመክ ቴካስና ናጊ ዝኩኖ ጉዳይ ዝኮ ላንጋሸት ስክራንኮ ትክረዋል ትምህርቱ ዝቤንዳ ችቆርሺው ሴብልስ ሾፌን ስተወቀት ስክራ ላንጋት ትኩሚያንኮ ሚሊዮን ሄክታር ብቲዴስ ላምቡሳ ቂሽተ ሰዋቃተ ትኩሚ ላንጋት ሚሊዮን ሄክታር ብቲዴስ ጃላ ሴብል ኩፒንጎ ግብርኒው ሚኒስቴር አቅጽዋ ምርቱ ዝቤንዳ ችቆርሺ ስክራ ላንጋት ትኩሚያንኮ ሚሊዮን ሄክታር ብቲሊ ሚውቅ ሴብል ዴስ አንኳ ሊቃ ትክራ ሹቃ ሚሊዮን ኩንታል ምርቱ አክትንግስ አኬድስትን ኪላ ጌሌት ተዝርዝሮኪ ሀራሪ ገለታ ትክርላንጌታ ትኩሚ አንኮሴዛ ሚሊዮን ሄክታር ብቴ ዜር ሾፎን ስትንጎ ተኮሙንኩ ሚኒስትሩ ሴብሉ ልማቱ ጉሲውን ጽሁፌት ዘምጻንቲ ኢሳያስ ለማ እንዴ ሶቀታ ትኩሚ ላንጌታ ሚሊዮን ሄክታር ብቴ ደሽጃላ ሴብል ኮፒንጎ ካሊን ወርዳ ጽካ እንግስከላ ሶቀቲስ ክሴዛ ሚሊዮን ኩንታል ምርት ጎተሩ ሹቱንጎ ተከም ከማ እሽኳ ይርግርታ አሜቾ አኸን ችቁ ምርትዳ ኬፍኖ ሰፈሼ ይንጎ ክላ ኸይትን ጽካ ምርቱ ዝቤንዳ ላንጊትስ ከሶቀታ ሻይ ሄክታር ብቲ ጉላሉ ዜሩ ሚንችቱ ሴብል ሾፈት ስትንጎ ተከም kama ምርቱ ሚንጎስታ ኩብዝንጎ ካንቶስ ምርቱ ብክኔት ኔኬታታ ካሊሳውሳ ሊርቱን ኩሳ አንጻካ አንጻስትንስ ዘበናዊ ቴክኖሎጂ ቴኬምስትንስ ምርቱ ኩብዝንጎስታ ሴብሉ ኪድንጎ ሴውኑኩ አኽሞ ክላርዳትስካ እንደ አጠቃላይ ወደ 17.54 ሚሊዮን ክላሊስ ትክላላንጌታ ትኩሚ አንኮት ከሴት ሚሊዮን ሄክታር ዜርስ ሾፌንስታ እንዴስ ቢዴር ካመ ታምባን ኩሴብልካ አዴሚ ካማ ሶቄታ ትኩሚ ላንጌታ ሚሊዮን ሄክታር ዳዝ ኮምርት ኩፓ እንዴስ ኪላ ኪዲስታመ ጉሊንቲ ሾቶ ሶቄቲስ ከሴት ሚሊዮን ኩንታል ጋያኪ ምርት ሳንኩቶ ማንዶጋጋታ ወቅት ሳትሴድን ሶቄንትን ኤክሳውላ ኩፕጽን አንዴስ ፋሌንጋ ዴሚካ ኬሾክስ ፍሪደ ኩፕጽን ያ ኪዲንጉ ችግር ዝኩክ ስፍርካዳ ቱስቲስ ጎግልን ዝኮ ኮምባይነር አርቨስተሮ ሞቢላይዛሲዮን ጽካ እኖጂሊስታ ማቤርካ ሊያንስ እርዳትና ናጋግስተኔን ያ እንዴስ ሴጋ ሚንችካ ቄንካስ ስልታኒ ስታዋቂን ያግዝኮ ከማህበራቶቹ ጋር በመሆን እየደገፍን እንገኛለን ማለት ነው። ምርቱ ኩፕጽን ወያኻ አትሴን ወቅትዳ ታምቦሳ ምርቱ ሰባኬን ገኔኬትንስ ሸውቲ ፌቴርንጉ እንጽኼድስ ኬምፕስ ኬምቦ አርስቻንትካ ቴክኖሎጂ ቴኬምስ ትካማ ሴብሉ ኩፕጻንታ እሳንንጽኺ እንሳ ስቶኻንጎ ክላኸይትን ጽካ ከማሳ ካጨዳ ጊዜ ጀምሮ እህሉ ሲደርስ አንደኛ አትሴድንጉ ጊዝደስ ጀሜራማ ሴብል ታምባው ጊዝዳ አባላምቲዳ ሶቄንትን ኤክሳኒ ምርት ባኬኔ ላንጋንቲ ምርት ኩፑን እንዴስ ፋሌንጋ ሳንኩትራስተ ሜቴንዳ ታምባው ባኬንግ ዝኮ ጋያኪ ሳንኩትራ ታምባው ባኬንግዳ አሬሳ ቻንትካዳ እንኳቅስቱ ችግርላ ስልታኒ ይስታታ አሬሳ ቻንትካ ዴስ ልማትኩን ሳቅስታንትካ አቂስታ ሼውቴ ዴሜክናና ጊያቅድ ዝኩነው እስከታችኛው መዋቅር ያለው የልማት ጣቢያ ሰራተኛውም ግንዛቤውን እየጨበጠ የመጣበት ሁኔታ ነው ያለው። ሲፋውስ ታምቡን ኩሰ ሴብልካ ኩፕጽንጉስታ አትሴድንጉን ጽኺ ካስንጋ አንጎ ቶኬም ካማ ላንጋሸ ጽክረሴዛ ጽክራንኮ ምርቱ ዝቤንዳ ሲዚሊኻ ስኾቲትካ ሚሊዮን ኩንታል ሴብል ኩፒንግ ታክስስታወያኽ ኢትዮጵያ ብሪክስቲ አባላንግ ሜንች ወጌን ወይና ዲፕሎማሲው ታምትኝ ሌጌሶስታ የጋሪ ቴኬምስታንቱ ኬሜትንግ ትንግስ ኬፍቲን ታም ዝቋንጎ ባርኮቾ ጎዳይዳ ኢንስቲትዩት ዋችቱ ኬፍቲኒ ማረማርንጋንቲ ተስፋዬ ቦይሳ ዙሙና ዝርዝሮ ኪንግ ሽክላ ሀራሬ ገለታ ሲፋ ውስጥ ዲግስታት ያኽ ኢትዮጵያ ብሪክስ አባል አገራህን ትክላሊስ አገራዊ ትክምድስ ድምክና ዲፕሎማሲውሳ ታምትኝ ይስንስንስ ኬፍኖሳ ትክሞ እዮኻህን ዙሚስታ ባርኾቾ ጉዳይ ኢንስቲትዩት ዳ ሚንቾ የጌን ወይና አቺቱ ማራማርንጋንቲ ተስፋዬ ቦይሶ ኢትዮጵያ ብሪክስ ዳለቀትኝ ሚንች ዜርፍ ወይና ትክም ዝኩኻህን ወርዳ ጽካ ጋህኪ አሌሙ ዲፕሎማሲው ሜንድረግዳ ኬፍኖ ትክም ዝኩኻህን ቶኬም ጋማ ኢትዮጵያ ሲፍታውሳ ሚንቾ የጌን ወይና ዲፕሎማሲ ይስንስንስ ስታ የጋር ቴኬምስታንቱ ሌጌትስንስ ወይስ ሴናንቴ አኽሞክላ ቶኬምካ ኢትዮጵያ አሌሙ ዲፕሎማሲው ለቅለቅቴዳ እንኳስታንታ ታጋታስታ ቻበልስታንቶ ሌጌት ዜታ ብሪክስ እኛያኹ ታምብዝኩ አንወርዳ ጽካማ ጠቅላይ ሚኒስተር ዶክተር አብይ አህመድ ቸውኑ ሳሬትንግስ ኢትዮጵያ ብሪክስ አባል አገራህን አገራው ዲፕሎማሲያዊ ታምትኝ ሳኬትንጉ ኻንጎ ካንትጻው ያንካ በጣም ከፍተኛ ሚና ይጫወታል። በተለይ እነዚህ አዳዲስ የገቡትና ግብጽ አይሎ ኬፊትኒ ትክም ያኽዝኩኽ ጋያኪ እስካዊስቱንኩ ግብጽ ጂ ኢትዮጵያ ወዳ ኬምፕዳ ታቓታ እንቲታኪ ዩናይትድ አረብ ኤሚሬትስ ሳውዲ አረቢያ እኒኛ ሬድሲው ፎረም አባልካኽ እንዴስ ቤዴራ ኢትዮጵያ ሴገሲዮንኩ አባልካኽ ናካኩቲ እምፕል ሜድረኽዳ ዝኩንኩ አኽንስ የጋሪ አላሚስያኽ ቴሪኑ ጋያኪ ሬድሲ ፎረም አባልካ ኢቢችትስ አግትንግስታ ꯉꯥጂዴስ ድጋፏቆኪ እርዳት የኩብ ትንግስ ኬፍቲኒ ትክሞ እያዌኽ ብሪክስ እምፕል ፕላትፎርም ያኽ ኢትዮጵያ ኬፍቲኔ እርዳት አግቴታ እርዳታውያኽ ሬድሲ ፎረም። አባልካ ዲስ ያጋ እሊኩ ብሪክስ አባልካ ጌርካ ዲስ ኬፍቲኔ ጥቅሞ አግስንስ ኬፍቲኒ ታምቦ ፊትኔ ናታ ታክሴ ድጋፍ እንድታገኝ ከሬድሲ ፎረም አባላትም ይሁን ከሌሎች የብሪክስ አባል ሀገራትም ድጋፍ ለመሰብሰብ ከፍተኛ ሚና ይጫወታል ብዬ አስባለሁ። ኢትዮጵያ ዲፕሎማሲው ታሪትኛ የስንጽንስ ጊያኪ አህጉራዊ ሜንድረግዳ አፍሪካ ወኬልንስ ጉሳን ቱሳ ታምቦ ቱስቲስ ፊትንስ ስታ ብሔራዊ ጥቅሞ ማንዲትንስ ብሪክስ እርዳታ ሁኑ ማራማርንጋንቲ ጉሽካ ኢትዮጵያ አፍሪካን ለመወከል እንደዚህ አይነት መድረኮች ኢትዮጵያ የአፍሪካ ተወካይ ሆና ለመታየት ኢትዮጵያ አፍሪካ ወኪልንስ እንታ ኮንኩ ሜንድረካ ፋይዛንትካ ኢትዮጵያ አፍሪካ ወኪል ስታንታ ታቃታ ካትስትንስ ክሳንቴ ጥቅሞ እያታ ቴዌ እንቲ ታክላ ዙራምሪው አየር ግልታ ሰማንዲንግስ እርዳቴ ኢትዮጵያ ሴውታው አምሎ አሻሪያ ኩኪ ግሪን ሌጋሲ ኢኒሼቲቭ ዝኮ እኒ ኢትዮጵያ ወሳ ብሔራዊ ፋዮ እምፕሎአቾ ኬፍቴ እንዳ ቴርስ ቴርትንግስታ ጽናቶ ሴው ፋይታዌኽ ናሽናል ኢንትረስቷን በአንድ ስቴፕ ከፍ ያደርጋል። ሶ እዚህ እንግዲህ እነዚህ ኤሪያ ላይ በደንብ መዘጋጀትና ማጥናት ያስፈልጋል ማለት ነው። ኢትዮጵያ ስታ እልኩ ብሪክስ አባል ያሁን ኳ ሀገርካ አሳን ልማቷ ክም ዝኩ ኋንግስ ሳምርትንግስ ኢስንጋ ካማጊ እንሳስቱኒ ብሪክስ ክሳንቲ ታም ዝኩ ኋንጎ ዙሜ ካማ ኢትዮጵያ ብሪክስ ዳ አለቀትንግስ ሚንች ወገን ወይና ዲፕሎማሲያዊ ታምትንግ ሌጌት ጽንግስ ስታ የጋሪ ቴኬም ስታንቶች የሚትንግ ጽንግስ ወሴናንቲ ያሁንጎ ማራማርጋንቲ ቶኬምካ ብሪክስ እንግዲህ ብዙ ፋይዳዎች አሉ። ብዙ ፖለቲካ ፋይዳ አለ። የኢኮኖሚ በተለይ ፋይዳዎች አሉ። ብሪክስ ዳ ሚንች ጥቅም ዝኳኽ ፖለቲካዊ፣ ዲፕሎማሲያዊ፣ ማህበራዊ፣ ቴክኖሎጂስታ አቅቱ ካይኒስታ ኢኮኖሚው ጥቅም ዝኮ ኢኮኖሚያዊ ጥቅሞ ካንትናኒ ይጋሪስ ኢኮኖሚስታ ልማቶ ሌጌትንግስ እንቲታኪ አረቅትንግስ እርዳታዊኽ አረቅትስ ሌጌሳን አስታንኩ ሴዛ ጌርካ ህንድ፣ ቻይና፣ ብራዚል ስታ ደቡብ አፍሪካ ይጋሪስ እንሳቅስትንግስ ምዕራባውያን ካዳ ቻኒሽቶቺትንግስ ቲሪ ትንጓኽ እናቅንግስ ብሪክስ ውቅሳንቲ ታምፕ ኢኮኖሚው ቴቤቤርኛቅ ትልቁ የኢኮኖሚክ ትብብር ነው ማለት ነው። ባርኮቹ ምንዛሪው ሰንሲቶ ኸይንግስ ብሪክስ እሊ ጉላሌ አሁን ቶኬም ካማ ጊትስታ ኢንቨስትመንት አሪያንግስ ወሴናንተ አሁን ክላ እርዳት ስካ ደቡብ አፍሪካ ዳ ናሲ ላንጋሼ ጽክራን ኮምሬት አሜታ ዳ ካስንጉ ብሪክስ ጽክራ አንኮንቲ ሚዲቢኒ ጉባኤ ዳ ኢትዮጵያ ደሚ ካማ አርጀንቲና፣ ግብጽ፣ ኢራን፣ ሳውዲ አረቢያ ስታ ቴቤቤርንጉንኩ አረብ ኤሚሬት ብሪክስ አባል ሀገር አሁን ሳካሴ ቻበርስታንቶ አግጽን ታክስስ ታወያኽ ስካዊ ቤት ላንጋሽ ስክረዋልተ በጀት አሜት ድላምቡሳቂስታ ሊቀላርኛ ሻዴስ ጃላጋን እኮ አገራቅስ ባርኾች የወሰን ጽሬ ፌት ተራንት አስታክሳንት ቴወስትንጎን ጽሬ ውስተ ካሌቅቱ ሚኒስቴር ሙፋሪያት ካሚል ጌሌቱና እንጽሬ ውስተ ካሌቅቱ ሚኒስትራ ጌሌቱን ውስታጌ እንጽሬ ውሳ ድሎ ሳንትንግስ ቶክትስ እንጻቅስ ስታማጊያንጎ ኪላ ዲብስካ ዝርዝሮኪ ባላይና ካሳውን ሲፋውስ ዲግሳያ ባርሆቸው ስንጻይ ፋያንኩ አገራቆ መንግስት ሌሊት እንኳ አገር ካሊያስሚ ምን የፌረምግስ ጋዊ ዳዲስ አሰይ መረኛ ካምን ሳስታኑሳ ቅርጽ ያቀኒ ፌተራ መጋስታ ኢትዮጵያ፣ ሊባኖስ፣ ጆርዳን፣ ኳታርስታ ቴበር እንኳ አረብ ኤሚሬት ካሊ እጋዊ ባርሆች የገርከው እንጽቅስ ምሪቱ ውሎ ሚንግስ አገራቅ እጋዊ ዳዲስ ካስከማ እንጽቀ እንጻስታንታ ያስታማ ጋንገሌስታ ባርሆች የገርከው እንጽቅስ ስምሪቱ አግታንኩ አገራቅስ ሌሊት እንኳ ስልጣንካ ካታንታ ቴውስታማ ጋንጎ ጌሌትንግስ ሲስቲት ከሴዛ ሲልቲንሲ ማይከል ካዳ ስልጣኔ ካታንታ ቴውስታማ ጋንጎ ኪላ ሚኒስትር ዙሜጋ የተለዩ ማዕከላት አሉ ስልጠና እንዲሰጡ። ሌሊትንጎን ኩ ማይከልካ ዝኩና ስልጣኒ ስታው ሲስቲት ከሴዛ ታምባና ንሺኒ ማይከልካ ባርሆቼ እንሳው ስመሪት ስተካማ ቴርቱ ንጉ ስልጣን ክሪስታና እን ስልጣኒ ኮንኪው ተካለቅቶ ካሳ ናገር ግቴ ማውሳ ችግሮስታ እንሳቅስታ እንስኸውሳ እንዳርቶ አወቀ ናካዴሜ ካለገሳማ ጊንቶክሳ ዲጂታል ቴክኖሎጂ ካንቶስ እንቴታኬላ ሞባይል ቴከምስትንግስ አብቶ ቼፍንግስ ካላኖ ስልጣኒ ፈይሴ እንዴስ ድመክና ይስተው ስልጣኒ አገር እንካና ሰኬላ ደሜ ኮኻያቀ ስልጠና ሀገር ወዳድነትንም ይጨምራል። ኢትዮጵያ አገር አቅስ ባርሆቼ እንስኸው አሲሜርኒውሳ ፋዮ እጋዊ ዳደስ ክትስንግስ ሌሊት እንኳ አገር ካሊ ዲብ ስንግስ አስሚ ምንጌ ፌሬ ምንግስ ታምብትስ ካገርካ ምንችስታ ተጋን ከላገሌስታ ጋያኪ ክቻክቺ ምስራቅ አውሮፓስታ ኤዥያ ኳ ገርካ እንሰው ሰፋዮ ካንትስካማ ጋግነካ ታምብትስ ካገርካ ምንችስ እንግሊስ ድመከና ሌሊት እንኩ ዜርፍካስ ሴሌቴኑን ኩ ማይቴንካ አንሳንግስ ቴረት ቸውስታማ ጋንጎ ኪላ ገሌጽካ እንሳቅስትንጌ ዚባና ተውንግስ አርፊ ሹዋስ ክሷ ተሻይ አገራቆ እንሳቅንግስ ካሊስታው እንሳቅስትንጌ ፌቴሪስታነካ በሪፎርሙ እያሰፋን ያለ ነው የመዳረሻ ሀገራትን ነው። ሪፎርም ዳ ሳንትና ናግዝ ኩኖ ታምብትስ ካገርካ ዋ እንስኪላ ክቻክቻ። አውሮፓ ሀገር ካሊስታ ኤዥያ ሀገር ካለያ እንሳው ሳድሎ ባርኮችራ ሳንስና ናገ አግስትናው ሌሊትንኩ ማይካስ ሴለቴኑ ንጉስ ሀገር አኮ እንሳኽንስ ቴርቱ ሴውናና እንሳኽስትና ናገ እምቤትና ማካት ስንሳ አውክን ሳኽንስ ኬላ ጉድዋይሚ አግስታ እንኬላ ቴክኖሎጂ ቴከምስትሩን ደስ አግስቶ ኪሲያቆስ ሸዋት ክሶ ቃታሻ ያኻን ኩስ ሀገር አኮ አርፊዳ እንሳኽንስ ካሊሳ በአንድ ወር ብቻ 38,000 ገደማ የሚሆኑ ዜጎችን መላክ ችለናል። ጋዊን ጽዋሲ ሚርገ ፌሬ ሙንኮ አገር ካደስ ድምቅና ጀርመን ኩ ጋር ትኩ ኩባንያ ሊዲብ ስንስ ባርኮ ቼንጽውሳ አሲ ሚርገ አግጽን ወቅት ሴካ ላንጋሼት ስክራዋልታ ባጀት አሜትራ ላምቡሳ ገስታ ሊغላር ngaሻይ አገራቅ ባርኮቼ እንጽውሰ ስምሪት ወቅጽሞ ገሌጽካ 120,000 ገደማ ዜጎች ሄደዋል። ሊغላር ngaሻይ ድጃ ላያን ኩስ አገር አቆ ላምቡሳ እንሳኽኖ አጋዊያስሚ መንግዝ ኩ ካገር ካሳ እንደ ስድምክራ ኩዚ እንጽኺረቶ ከያስኩ ጽክራን ኩስካው ከዳድካ አግስታና ላምቡሳ ኸስታ ሴት ሳውዲ ጆርዳን ኮታርስታ ተበበርንጎን አረብ ኤሚሬት ሾ ሀገር ሕጋዊ ዳድስ ያ እንሳኽናውሽናው ለካ ሜቴን ስደሜካ ጀርመን ስተ ስዊድን ሊ ኩባንያ ዳ ሴለቴሮን ሀገር ክንሳኽ ስተካማ ያግስታና ከስዊድንም ጋር ያደረግነው ስምምነት አለ።